ໂຕໃຫ້ມັນໄດ້ໃນຕົວເອງ, ຮູ້ສຶກໂຕແຄ່ຢູ່ກັບລົມນີ້ ຫຼືຢູ່ກັບອຸນາໂລມນີ້ ນີ້ແຫຼະ. ລົມກັບອຸນາໂລມຊິແຊ່ລົງເປັນດຽວກັນເລີຍເດ້. ອີ່ຫຍັງທີ່ເກີດຂຶ້ນ ຕາເຫັນ ຫູໄດ້ຍິນ ຫຍັງກໍຊ່າງ ມັນຊິບໍ່ອອກເດ້. ຢູ່ຈັ່ງຊີ້ ແຕ່ວ່າກໍເອົາຕັນຫາ ລະຕັນຫາແຫຼະ ຄືເອົາຄວາມຢາກ. ເພິ່ນກໍຄົນ ກູກໍຄົນ ຢາກວ່ານີ້ ເປັນຫຍັງມັນເຮັດບໍ່ໄດ້ ນີ້ເອີ້ນວ່າເອົາລະຕັນຫາ ລະ ເອົາຄວາມຢາກ ລະຄວາມຢາກ. ຢາກຫຍັງ? ຢາກພົ້ນ ຫຼືຢາກເປັນອະລະຫັນນັ້ນແຫຼະ ກໍວ່າໄປ ເຮັດໄປເລື້ອຍ. ເມື່ອກຳລັງມັນກ້າຂຶ້ນ ຈາກສັດທາທຳມະດາ ຈາກສັດທາອັນເກີດຈາກຄວາມຄິດ ແຕ່ວ່າເກີດກາຍເປັນສັດທາທີ່ມີກຳລັງໂດຍການເປັນເອງ ຈັກວ່ານີ້ ມັນຊິເປັນໄປຂອງມັນເອງ. ຈາກຄວາມພຽນທຳມະດາກາຍເປັນຄວາມພຽນທີ່ກ້າແກ່ງ ບໍ່ກົວຕາຍ ຈັກວ່ານີ້ ເຂົ້າໃຈວ່າຈັ່ງຊີ້ ສັດທາ ວິລິຍະ ເນຍ ສະຕິ ຈັກວ່ານີ້ ສະຕິແນ່ເປັນເອງ ຈັກວ່ານີ້ ຈັ່ງຊັ້ນຕົວະ. ສະຕິນີ້ຊິແນ່ກັບລົມເປັນໜຶ່ງດຽວກັນເລີຍ. ສະມາທິ ເມື່ອສະຕິສະມາທິເປັນໜຶ່ງດຽວກັນແລ້ວແໜ້ນ. ຄຳວ່າປັນຍາ ຄືເຫັນສິ່ງທັງຫຼາຍທັງປວງ ຄືທຳນັ້ນແຫຼະ. ເຫັນທຳຄືສິ່ງທັງຫຼາຍທັງປວງມີຄວາມເກີດ ມີຄວາມດັບ. ຖ້າເຮົາບໍ່ນຳເຂົ້າມາຄິດ ມັນກໍເຮັດຫຍັງເຮົາບໍ່ໄດ້ນີ້ນາ. ຈັ່ງທີ່ວ່ານັ້ນແຫຼະ ເພາະຕັ້ງແຕ່ເລີ່ມຢູ່ກັບລົມໄດ້ປັບນີ້ ເປັນໄຟໄໝ້ປ່າບຶ້ມ ບຶ້ມ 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 ເປັນຄົນຂີ່ມ້າມາຮອດດາບຟັນ ມັນຟັນລົງເຮົາອີ່ຫຼີນີ້ເດ້ ແຕ່ວ່າເຮົາບໍ່ຄິດ ຈັກວ່ານີ້ ແລ່ນກາຍເຮົາ ຫຼັງເຮົາ ບຶບ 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 ໄປທາງພຸ້ນແລ້ວ ມາອີກແລ້ວ ທະນູຍິງ ບາດນີ້ ທະນູຍິງ ເຂົາເອີ້ນມາອີກແລ້ວ ແບບເປັນຄືແສ້ນີ້ແຫຼະ ແສ້ຫຼືໂສ້ຫຍັງນັ້ນແຫຼະ ເຂົາເອີ້ນວ່າເປັນຫອກໂບລານນະ ເຂົາຊິເອີ້ນວິສອນ ສຽງແຫກຟ້າແຫກລົມມາເປຍປະເປຍປະມາເດ້ ໂຕນັ້ນ ໂຕວິສອນນັ້ນ ມັນພົ່ງເຂົ້າມາໃສ່ນີ້ໂລດ ຄືວ່າບໍ່ມີການຫຼົບ ເພາະວ່າບໍ່ມີການຄິດ ເຂົ້າໃຈບໍ່ນີ້? ເມື່ອບໍ່ຄິດແລ້ວກໍບໍ່ມີການຫຼົບ ຄຳວ່າກ້າກໍບໍ່ມີ ຄຳວ່າກົວກໍບໍ່ມີ ຄຳວ່າຫຼົບກໍບໍ່ມີ ບໍ່ຄືແຕ່ກີ້ເດ້ ແຕ່ກີ້ຫຼົບປັບໂລດເດ້ ທຳມະດາບໍ່ ມັນຄິດອອກ ນັ້ນແຫຼະ ມັນຊິເປັນຂອງມັນເອົາເອງ ກໍເລີຍຢູ່ຈັ່ງຊັ້ນໄດ້ 16 ມື້ ຢູ່ຈັ່ງຊັ້ນແຫຼະ ຢູ່ໂດຍປາສະຈາກຄວາມຄິດນຶກ. ອັນນີ້ມັນມາເວົ້າເອົາທີຫຼັງຊື່ໄດ້ ຈັ່ງຮູ້ວ່າຢູ່ເທົ່ານັ້ນມື້ເທົ່ານີ້. ຕອນນັ້ນຄືບໍ່ມີອະດີດອະນາຄົດ ບໍ່ມີ ດັບເບິດລະ ບໍ່ມີອະດີດ ບໍ່ມີອະນາຄົດ ມັນຢູ່ໂດຍແບບນັ້ນຂອງມັນເອງ. ແຕ່ວ່າຝຶກໄປເຖາະ ໃຜກໍດີ ເຖິງເວລາມັນເປັນ ມັນກະສະສົມກຳລັງເຕັມທີ່ ມັນເປັນເອງ ຈາກສັດທາ ຈາກວິລິຍະ ຈາກສະຕິ ຈາກສະມາທິ ຈະເປັນປັນຍາ ນັ້ນແຫຼະ ພະລະຫ້າ ອິນຊີຫ້າ ກໍໄດ້ ເຂົ້າໃຈບໍ່ລະ? ບໍ່ແມ່ນແຕ່ເວົ້າກັນ ອິນຊີຍັງໄມ່ແຂງແກ່ງ ມັນກິນບໍ່ອີ່ມ ມັນກໍເລີຍຫັດບິນບໍ່ທັນໄດ້ ນົກອິນຊີ ອິນຊີຫຍັງກໍມີພຸ້ນ ຢາກມາຮຽນອິນຊີຫ້າກັບຫຼວງພໍ່ວ່າຊັ້ນ. ອຸ້ຍ ແຕ່ໂຕໜຶ່ງກູກໍບໍ່ມີຢູ່ນີ້ວະ ກູບໍ່ຈັກດອກອິນຊີແນວນັ້ນວະ ມາຢູ່ວັດສາກ່ອນວ່າຊັ້ນ. ໂອ້ຍເອີຍ ເປັນຫ່ວງຮ້ານຄ້າວ່າຊັ້ນ ເບິ່ງດູຫາ ມາຝຶກອິນຊີ ແຕ່ວ່າເປັນຫ່ວງຮ້ານຄ້າ ຈະເຮັດຈັ່ງໃດໃຫ້ຊັ້ນ? ເຂົາກໍມາຝຶກເອົາເອງ ເປັນເອົາເອງຕົວະ. ເຂົາກໍແຕ່ບອກແນະເອົາຊື່ໆເດ້ລະ ທີ່ເວົ້າຢູ່ນີ້ກໍແນະໄປຊື່ໆເດ້ ເຮັດບໍ່ເຮັດກໍຊ່າງເດ້ເນາະ. ແນະໄປແລ້ວກໍແລ້ວແຕ່ເຈົ້າເດ້ ອັນນັ້ນນະ ບໍ່ແມ່ນເຮົາແມ. ເຈັບປວດຮ້ອນໜາວກໍເຈົ້າຮັບເອງຢູ່ແລ້ວ ຮູ້ເຫັນເປັນໄປກໍເຈົ້າຮັບເອງຢູ່ແລ້ວ ເໝືອນໂຕເຮົາເອງນີ້ແຫຼະ. ອັນທີ່ເວົ້າມານີ້ເຮົາກໍເປັນເອົາເອງເດ້ ເຮົາຈັ່ງເວົ້າ ແມ່ນບໍ່ລະ? ມັນກໍໄດ້ອັດຖະລົດ ໄດ້ອາລົມແຕ່ເຈົ້າຂອງຜູ້ດຽວນີ້ແຫຼະ ຜູ້ອື່ນມັນບໍ່ເປັນແມ. ກໍໄດ້ເວົ້າຜູ້ດຽວ ມັນຢູ່ຜູ້ດຽວນີ້ ຄືນັກຈັດລາຍການວິທະຍຸນັ້ນແຫຼະ ເວົ້າແຕ່ງເລື່ອງນັ້ນແຕ່ງເລື່ອງນີ້ຂຶ້ນຢູ່ເອົາເອງແຫຼະ ບໍ່ມີໃຜຖາມດອກ ຍັງເວົ້າໄປເອົາເອງເນາະ. ດຽວກໍໂຄສະນາແດ່ ດ່າຄົນນັ້ນແຫຼະ ຈັ່ງຊັ້ນແຫຼະ. ຝຶກໄປເລື້ອຍ ເມື່ອມັນຖືກຂີດກຳລັງຂອງມັນ ຈາກຄວາມສັດທາທຳມະດາ ມັນກໍຄືກາຍເປັນສັດທາເອົາເອງ ໂດຍບໍ່ໄດ້ເປັນສັດທາ ບອກບໍ່ຖືກດອກ. ຈາກຄວາມພຽນທຳມະດາ ໂດຍບໍ່ໄດ້ຕັ້ງໃຈວ່າ ກູຊິເຮັດແບບນີ້ ໂດຍບໍ່ຕັ້ງໃຈເດ້ບາດນີ້ ຈາກສະຕິ ຄວາມນຶກເລັວໆນີ້ ທຳມະດາ ກໍເປັນນຶກເອງຂຶ້ນມາເລີຍ. ຈາກສະມາທິຕັ້ງໝັ້ນ ກໍຕັ້ງໝັ້ນຂຶ້ນມາ ແຊ່ຢູ່ຈັ່ງຊັ້ນໄດ້ເລີຍ ຈັກວ່າ ຄຳວ່າປັນຍາມັນກໍຮອບຮູ້ໃນສິ່ງທັງຫຼາຍທັງປວງ ມີຄວາມເກີດທຳມະດາ ມີຄວາມດັບເປັນທຳມະດາ ຄືສິ່ງທັງຫຼາຍທັງປວງມີຄວາມເກີດ ສິ່ງທີ່ມັນແລ່ນເຂົ້າມາກະທົບເຮົານັ້ນແຫຼະ. ທີແລກມີແຕ່ແນວເປັນຕາຢ້ານກ່ອນ ເປັນຢູ່ຈັ່ງຊັ້ນຈັກມື້ຈັກເວັນໄມ່ຮູ້ລະ ໃນຂະນະນັ້ນ ບໍ່ຮູ້ມື້ບໍ່ຮູ້ເວັນ. ແຕ່ອັນທີ່ວ່າພະຍາຍາມຊິຂ້າເຮົາໃຫ້ຕາຍນັ້ນ ມັນມີມາ ມັນເປັນຢູ່ຈັ່ງຊັ້ນຈົນເບິດແນວແລ້ວ. ເມື່ອເບິດສິ່ງເຫຼົ່ານັ້ນແລ້ວ ກໍເປັນຮ້ອນເປັນໜາວ. ເມື່ອເບິດສິ່ງຮ້ອນສິ່ງໜາວແລ້ວ ກໍກາຍເປັນຜູ້ຍິງ ຈັກບໍ່? ມັນເອົາແນວຊັ້ນເດ້ ບັດນີ້ມາຫຼໍ້ ຈັກວ່າແມ່ງ ຕົວເອງງາມ ແຕ່ວ່າຕອນນັ້ນມັນບໍ່ຄິດ ມັນບໍ່ຄືຕະກີ້. ເວີຍ ແຕ່ຕະກີ້ກູຟາດແມ່ງເບິດແລ້ວ ຈັກໄດ້ເປັນລ້ານພຸ້ນແລ້ວ. ມັນບໍ່ຄິດ ຈັກບໍ່? ນີ້ມັນເປັນລຳດັບ ລຳດັບຂອງມັນຢູ່. ຝົນໄຟກໍຕົກເດ້ ຝົນໄຟ ຍິງທະນູມາບັກຫຼາຍໆ ຍິງປືນໃຫຍ່ໂບລານ ຍິງມາສາລະພັດ ເລື່ອງອາວຸດເບິດສຸດ ເບິດທຸກອາວຸດແລ້ວ. ຝົນໄຟ ຟ້າຜ່າ ຟ້າຫຍັງມີເບິດເດີ. ນ້ຳທະເລຟັດຊັດຫຍັງ ຄືຊິໄດ້ລຸກແລ່ນໜີອີ່ຫຼີເດ້ ບໍ່ທຳມະດາເດ້ ຖ້າແມ່ນເຮົາຄິດນະ. ໂອ້ຍ ພໍແຮງກໍລະ ເທື່ອຊິຝຶກເລີຍ ເທື່ອຊິໄດ້ສ່ຳນັ້ນນະ ມັນ 5 ເດືອນ 6 ເດືອນພຸ້ນເດ້ນັ້ນນະ ກວ່າຊິໄປຕັ້ງ ຄມ ຢູ່ຈັ່ງຊັ້ນໄດ້ ກໍລະ. ແລ້ວ ອັນນີ້ໂຕຜູ້ຍິງ ເຮົາກໍເບິ່ງຊື່ໆ ດຽວກໍເກີດເປັນ 15 16 ປີ ດຽວກໍໄຫຼໄປ 20 ປີ ດຽວກໍໄຫຼໄປ 30 ປີ 40 ປີ 50 ປີ ຢູ່ໃນ 50 ປີແຫຼະ. ເກີນນັ້ນເຮົາບໍ່ເບິ່ງຢູ່ແລ້ວ ເບິ່ງບໍ່ເບິ່ງມັນກໍເຫັນຢູ່ແລ້ວນະ. ວ່າຊັ້ນຊິເວົ້າບໍ່ ອັນ ສ່ຳອັນ 15 16 ປີ 20 ປີ 30 40 ປີ ຍັງແຫຍບຍ່ຽວຢູ່ ຍັງວ່າເດ້ຊັ້ນ ແມ່ນແຕ່ສິນເດ້. ແຕ່ 50 ປີ ສີງາມໆແດ່ ເປັນສາວອັນນີ້ ຫຼືວ່າກູເຖົ້ານໍວະ. ນັ້ນແຫຼະ ທຸກຢ່າງມັນກະສະຫຼາຍໄປເບິດແລ້ວ ກໍເຫຼືອແຕ່ຄວາມວ່າງ ວ່າງເບິດ. ເຮົາກໍເລີຍເຂົ້າໃຈ ວ່າງຈາກສິ່ງທີ່ມີເປັນແບບນີ້ ເຂົ້າໃຈບໍ່ນີ້? ວ່າງຈາກສິ່ງທີ່ມີ ຄືພູດຜີປີສາດ ຄືເຂົາມາຂ້າເຮົາ ຄືເຂົາສັດຫອກເຫຼົາແຫຼມ ຍິງທະນູຫອກປືນໄຟ ຍິງປືນໃຫຍ່ ນີ້ວ່າງຈາກສິ່ງທີ່ມີ ເພາະເຮົາບໍ່ຄິດ ເຂົ້າໃຈບໍ່ນີ້? ອາລົມກໍເກີດບໍ່ໄດ້ ບໍ່ວ່າຊິເປັນເລື່ອງຮ້າຍ. ບາດນີ້ສິ່ງທີ່ຄົນໜີບໍ່ພົ້ນຄືລາຄະ ແມ່ນບໍ່? ໂຕນີ້ຍາກສຸດນີ້ ເຂົາກໍເອົາແຕ່ຜູ້ງົມງາມຫັ້ນແຫຼ້ວມາແກ້ຜ້າໃຫ້ເບິ່ງ. ມາແກ້ດຽວນີ້ແມ່ ກູຊິຖືດແມ່ມຶງເບິດນີ້ເນາະ. ແຕ່ບໍ່ມາແກ້ ກູຫາຢູ່ເນາະ ຕາສິນ. ແລ້ວກໍເອົາແນວໂຕນີ້ມາ ຫຼັງຈາກໂຕນີ້ມາກໍຫຼາຍຢ່າງ ໃນສຽງດົນຕີໄພເລາະເພາະພິງ ໃນຫຼາຍໆຢ່າງ ໃນດອກໄມ້ ໃນຄວາມງາມຕ່າງໆທີ່ປາກົດຂຶ້ນຫຼາຍໆຢ່າງໃນວິມານມື້ນີ້ສວຍງາມ. ແລ້ວກໍມີພະສົງອົງເຈົ້າມາສະແດງທຳມັ່ງນັ້ນນີ້ມັ່ງ ສາລະພັດເດ້ ບໍ່ແມ່ນນ້ອຍໆ ແຕ່ເກີດຂຶ້ນໃນຈັກມື້ບໍ່ຮູ້ ແຕ່ຕໍ່ເນື່ອງຕະຫຼອດເລີຍ ຕໍ່ເນື່ອງ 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 ຈົນວ່າງໄປເບິດ ຈັກບໍ່ລະ ກໍບໍ່ຮູ້ລະ ແຕ່ວ່າເວລາຂຶ້ນມັນກໍຂຶ້ນໄປໂລດ. ບັດນີ້ເຮົາຈັ່ງມາເບິ່ງວັນມັນທີຫຼັງ ຕອນແລກກໍບໍ່ໄດ້ສົນໃຈວ່າຊິເບິ່ງເດ້ ມາຄຳນວນຄຳນຶງເອົາທີຫຼັງເດ້ ຈັກມື້ວະນະ ອົດເຂົ້າຈັກມື້ວະ 49 ມື້ສູງສຸດ ນັ່ງຢູ່ໃນຫັ້ນໄດ້ 16 ມື້ສູງສຸດ ໝ່ອງດຽວທ່າດຽວເລີຍ ໂດຍບໍ່ໄດ້ນອນຫຼັບ ບໍ່ໄດ້ຫຼັບຕາ ມືນຕາກະພິບຕາເປັນທຳມະດາ ຮູ້ສຶກໂຕຢູ່ກະພິບຕາ ບໍ່ແມ່ນເກິ່ງຢູ່ຈັ່ງຊີ້ເດ້ ບາງຄົນຄໍກະເຄັດ ຕາກະສັກລົງເລີຍ ຜົມເປັນຕາອຽງວ່າຊັ້ນ. ໂອ້ຍ ຜູ້ບັກຫ່າເອີຍ ເປັນວິທີຝຶກ ບອກວ່າໃຫ້ເຫຼືອບຕາເບິ່ງປາຍຈະມູກ ຫາຍໃຈເຂົ້າ ຫາຍໃຈອອກ ມັນກໍເກີດດອກ ເອົາທ່ານັ້ນເປັນປີໂລດ ຄັນແຕ່ມຶງບໍ່ຢູ່ຈັ່ງຊີ້ ຢາກຫົວເອງ ຟັງຫຍັງບໍ່ເຂົ້າໃຈເດ້ ພວກຜີບ້ານີ້ ຂຶ້ນຢູ່ເປັນຢູ່ນະ ຄືຢ້ານມັນບໍ່ຕົງຫຼັກສູດນະ ຄວາມໝາຍ ມັນບໍ່ຖິ້ມຫຼັກການ ກໍຍັງວ່າຫຼັກການ ຫຼືວິທີທຳ ແລ້ວ ບາງຄົນກໍຈົນຕາເລເບິດແລ້ວ ບໍ່ແມ່ນແບບນັ້ນ ຫຼາຍຢ່າງເຮັດໄປເຖາະ ກໍບໍ່ແມ່ນວ່າຊິເປັນເໝືອນກັນທັງເບິດເດີ ບາງຄົນກໍຢູ່ກັບລົມໄປເລີຍກໍມີ ບໍ່ມີອຸນາໂລມກໍຕາມ ແຕ່ວ່າຮູ້ສຶກແຕ່